ຈອດໄວ້ຢູ່ນີ້. ມາກໍບໍ່ໄດ້ຫຼາຍພີ່ນ້ອງ ເພາະວ່າທາງທີມງານເຮົາກໍເມືອບ້ານນຳແດ່. ເຈັດບາດນີ້ ນ້ຳບໍ່ໄດ້ພີ່ນ້ອງເອີຍ. ງານເຂົ້າອີກແລ້ວ ຊ່າງເປັນແທ້ເດບາດນີ້. ຕິດຢູ່ບໍ່ເດ້ພີ່ນ້ອງເອີຍ ບາດນີ້ ບໍ່ຕູນປູກມື້ວານນີ້ ເບ້ຍໝາກພິກເນາະ. ອັນນີ້ກໍຊິເປັນຫົວສີໄຄ ຫຼືວ່າຕະໄຄຫັ້ນແຫຼະພີ່ນ້ອງ. ອ້າຍລາວບໍ່ນະ ກັນເອີ້ນເອິກເອີ້ນເອິກຢູ່. ເອົາ ເມື່ອຄືນນີ້ກໍ ປ້າ ຝົນຕົກພີ່ນ້ອງເອີຍ ຄັກແນ່ດີ ແຮງໆ ທາງເຊໂປນເດີພີ່ນ້ອງເດີ ຝົນຕົກ ແຕ່ວ່າຈະເປັນເນາະ. ເອົາ ພົບເຈີກັນຊ່ວງເຊົ້າໆເດີພີ່ນ້ອງເດີ. ບ່າວຕູນກໍຕື່ນມາແຕ່ເຊົ້າເນາະ ພ້ອມກັບບັນຍາກາດຄຶ້ມຟ້າຄຶ້ມຝົນ ບໍ່ຮູ້ວ່າຊິກະໜ່ຳລົງມາຍາມໃດແຫຼະ ມື້ນີ້ກໍໄດ້ເນາະ. ເອົາ ກາບສຳບາຍດີ ແລະ ສະຫວັດດີເບິດສູ່ຄູ່ສູ່ຄົນ. ພົບເຈີກັນກັບບ່າວຕູນເນາະ ຕຽມໜຶ້ງເຂົ້າໜຶ້ງນ້ຳກ່ອນ ບາດນີ້ພີ່ນ້ອງເອີຍ. ຖ້າທາງທີມງານໝູ່ຄູ່ຕື່ນກ່ອນເນາະ ຈູໄປໜຶ້ງເຂົ້າກ່ອນ ຊົດຊ່ອຍກັນນີ້ແຫຼະພີ່ນ້ອງ. ແມ່ນຢູ່ໃສເດ້ກັບໄຟບາດນີ້. ໂອ້ຍ ມື້ນີ້ກໍເປັນອີກມື້ທີສອງທີສາມແລ້ວໄດ໋ພີ່ນ້ອງເອີຍ ຫຼັງຈາກທີ່ທາງບ່າວຕູນໄດ້ໄປຫາໝໍ ກິນຢາກັນແລ້ວ. ຢາຢອດຫູແລ້ວກໍແລ້ວ ແຕ່ວ່າເປັນແນວນີ້ເນາະ ບາດນີ້ ຊິບໍ່ຫູໜວກເດ້ບໍ່ພີ່ນ້ອງເອີຍ ຫູໜວກເລີຍນີ້ພໍແຮງແຫຼະ. ບໍ່ເຊົາກໍແມ່ນຊິໄດ້ເມືອກ່ອນແຫຼະພີ່ນ້ອງ ທາງບ່າວຕູນກໍໄດ້ ຊິໄດ້ເດີນທາງກ່ອນລະ ເມືອຫາໃຫ້ເພິ່ນເປົ່າກ່ອນ ເວົ້າໃນຄວາມເຊື່ອທີ່ຕາເຮົາບໍ່ເຫັນວ່າຊັ້ນຊະເນາະ. ເມືອເປົ່າເມືອໝໍເບິ່ງກ່ອນ ກິນຢາກໍບໍ່ເຊົາ. ມັນອື້ໄປເບິດສອງຂ້າງ ຊ່າງເປັນແນວນີ້ ບ່າວຕູນກໍໄດ້ ເພື່ອອີກເທື່ອ. ມັນຊຸ່ມພີ່ນ້ອງເອີຍ ໄປເບິ່ງຊະນີ້ບາດນີ້. ໄຟຟ້າກໍ ປາດໂທ້ ພີ່ນ້ອງເອີຍ ມາບໍ່ເຕັມສາຍມື້ຄືນນີ້ ບໍ່ໄດ້ພັດພັດລົມຊ້ຳ ອຸດສ່າຊື້ພັດລົມມາລອງ ພີ່ນ້ອງເອີຍ ພັດລົມໃໝ່. ໂອ້ຍ ເປັນຄືຄິດເລີຍ ໄຟຟ້າດັບ ບໍ່ເຊີງວ່າດັບດອກພີ່ນ້ອງ ມັນມາບໍ່ເຕັມລະບົບ. ແຕກໄວດີເຕົາ ຖືກຝົນນະນີ້. ເອົາ ພີ່ນ້ອງບາງຄົນເພິ່ນກໍ ໂອ້ຍ ຄິດຮອດສະໄໝບັນຍາກາດຊ່ວງແຕ່ກີ້ເດ້ວ່າຊັ້ນເນາະ. ເຫັນຕື່ນເຊົ້າໜຶ້ງເຂົ້າປໍໄຟ ເຮັດຢູ່ເຮັດກິນ ຢູ່ກັນແບບອົບອຸ່ນນະພີ່ນ້ອງເອີຍ. ພໍ່ຕູນເຊື່ອໄດ້ວ່າບາງທ່ານເພິ່ນກະເຮັດງານເຮັດການເນາະ ຢູ່ໄກບ້ານໄກເມືອງ ກະຢູ່ຮ່ວມກັນ ແລ້ວກະຊ່ອຍກັນຫັ້ນນະພີ່ນ້ອງເອີຍ. ພໍ່ຕູນເຊື່ອທຸກຄົນວ່າຕ້ອງຜ່ານໃນຈຸດນີ້ຫັ້ນນະ. ບັນຍາກາດເນາະ ເຫັນແລ້ວກໍຄິດຮອດວ່າຊັ້ນ. ຍ້ອນອະດີດ ໂອ້ຍ ມ່ວນເດ້ພໍ່ຕູນເດ້ວ່າຊັ້ນ. ດີຫຼາຍວ່າຊັ້ນ ທີ່ໄດ້ຖ່າຍທຳຍ້ອນຍຸກໃຫ້ເບິ່ງວ່າຊັ້ນເນາະ. ຕິດບໍ່ເດ້ພີ່ນ້ອງເອີຍ. ມັນຊຸ່ມ ອັນນີ້ມັນຊຸ່ມ ກໍເລີຍຕິດຍາກແດ່ໜ້ອຍໜຶ່ງ. ເອົາ ທາງທີມງານກໍຍັງບໍ່ທັນຕື່ນຊ້ຳພີ່ນ້ອງເອີຍ. ໄປເສີເຂົ້າກ່ອນເນາະ. ຕົກໃຈເບິດ ນຶກວ່າອີແຫຼພໍ່ຕູນນັ້ນເຫ່ຍນະພີ່ນ້ອງ. ຈອດໄວ້ຢູ່ນີ້. ມາກໍບໍ່ໄດ້ຫຼາຍພີ່ນ້ອງ ເພາະວ່າທາງທີມງານເຮົາກໍເມືອບ້ານນຳແດ່. ເຈັດບາດນີ້ ນ້ຳບໍ່ໄດ້ພີ່ນ້ອງເອີຍ. ງານເຂົ້າອີກແລ້ວ ຊ່າງເປັນແທ້ເດບາດນີ້. ອາໂກ ພີ່ນ້ອງເອີຍ ນ້ຳບໍ່ໄຫຼເລີຍ ປະຫວັດສາດຊ້ຳຮອຍອີກແລ້ວ ວ່າແລ້ວນະ. ເຮັດໃດພີ່ນ້ອງເອີຍ ບາດນີ້ ຕາຍຄັກ. ນ້ຳບໍ່ໄຫຼ ໄຟກໍບໍ່ສະຫວ່າງ. ນ້ຳບໍ່ມາອີກແລ້ວ ຄ້າງໝໍ້ໜຶ່ງກ່ອນ ນ້ອງເອີຍ ຊ່າງເປັນແທ້ເດ. ກໍຈະໄດ້ເອົານ້ຳຕຸກນີ້ແລ້ວຊັ້ນ. ທ້ ໄຟຟ້າຫາກະມາຫວ່າງໜຶ່ງນີ້ພີ່ນ້ອງ. ໂອ້ຍເນາະ ຮຽບຮ້ອຍພີ່ນ້ອງ ຊິໄດ້ອາບນ້ຳບໍ່ເດ້ບາດນີ້. ແລ້ວກັນພີ່ນ້ອງເອີຍ ໂອ້ຍ ຊ່າງເປັນແທ້. ຖ່ານປຽກພີ່ນ້ອງ ເດ້ນັ້ນເດ້. ຝົນຕົກເມື່ອຄືນນີ້. ພໍດີພີ່ນ້ອງ ໜຽວແທ້ເດ້ນີ້ ສ່ຳນີ້ກໍໄດ້ ເພາະວ່າເຂົ້າມັນອ່ອນນະພີ່ນ້ອງ. ຊິໄດ້ອາບນ້ຳລ້າງໜ້າລ້າງຕາຢູ່ບໍ່ເດ້ເນາະ. ບໍ່ຮູ້ວ່າຊິມາຈັກໂມງໄດ໋ ຄຳເປັນຄືຮອບກ່ອນນັ້ນ ພຸ້ນແຫຼະພີ່ນ້ອງເອີຍ ສອງມື້ສາມມື້ພຸ້ນແຫຼະ ຕໍ່ມັນແຕກເນາະ. ແຕກດຸແທ້ ທໍ່ນີ້ກໍໄດ້. ພີ່ນ້ອງ FC ຫຼາຍຄົນເພິ່ນກໍວ່າ ໂອ້ຍ ບ່າວຕູນເອີຍ ຊ່ອຍນ້ອງໃຈດີແດ່ເດີ ວ່າຊັ້ນ. ນ້ອງເພິ່ນ ປົມຮ້ອຍກວ່າໝູ່ກໍແມ່ນນ້ອງໃຈດີແຫຼະ ວ່າຊັ້ນເນາະ ກັບນ້ອງລ້ຽງ ວ່າຊັ້ນ. ເພາະວ່າຂາດທີ່ປຶກສາ ຂາດຄວາມອົບອຸ່ນວ່າຊັ້ນ ພໍ່ກັບແມ່ກໍຄືຮູ້ຫັ້ນແຫຼະວ່າຊັ້ນເນາະ. ຊ່ອຍແບບໃດເດ້ ບ່າວຕູນກໍໄດ້ພີ່ນ້ອງເອີຍເນາະ. ກໍທັງນີ້ແຫຼະ ທັງນັ້ນກໍຂຶ້ນຢູ່ກັບບຸນວາສະໜານ້ອງເພິ່ນເນາະ ວ່າຈະໄດ້ຮັບການຊ່ວຍເຫຼືອບໍ່ ຈາກຜູ້ໃຫຍ່ ໄດ້ຮັບການຊ່ວຍເຫຼືອແບບໃດເນາະ. ອັນນີ້ກໍຂຶ້ນຢູ່ກັບບຸນອີ່ຫຼ້າເພິ່ນພີ່ນ້ອງເອີຍ ຄືທາງທີມງານນີ້ແຫຼະ ກໍແວະວຽນເຂົ້າໄປກໍຕະຫຼອດຫັ້ນນະພີ່ນ້ອງເນາະ. ກໍສຸດແຕ່ຢາກໃຫ້ໄດ້ຮັບການຊ່ວຍເຫຼືອພີ່ນ້ອງເອີຍ. ຢ່າງເຊັ່ນຄືທາງນອກນ້ອຍເນາະ ນ້ອງນ້ອຍເຮົາ ຢູ່ພຸ້ນແຫຼະ ບ້ານນາແພກພຸ້ນ. ຈັກບ່າວຕູນຊິເຮັດຈັ່ງໃດເດ້ພີ່ນ້ອງເອີຍ. ພໍດີມີທາງພະອາຈານຢູ່ທາງຝັ່ງໄທ ຕິດຕໍ່ມາຫາທາງບ່າວຕູນ ທາງເບີພີ່ນ້ອງ ວ່າຢາກຊ່ອຍທາງນ້ອງນ້ອຍວ່າຊັ້ນ ຢາກຊ່ອຍສົມທົບນຳ ຢາກຊ່ອຍອີ່ຫຼ້າເພິ່ນ ແລະ ຕິດຕໍ່ມາຫາທາງບ່າວຕູນທາງເບີ ແລະ ທາງພະອາຈານເພິ່ນຢາກໄດ້ເລກບັນຊີນຳບ່າວຕູນ ແລະ ບ່າວຕູນກໍບອກວ່າໃຫ້ແອັດເຂົ້າໄປທາງເຟສບຸກກໍໄດ້ ຫຼືວ່າທາງລາຍກໍໄດ້ເນາະ. ເພາະວ່າທາງບ່າວຕູນປັກໝຸດໄວ້ໃຫ້ຢູ່ພີ່ນ້ອງເອີຍ ໜ້າໄທມລາຍ ກ່ອນຈະເຂົ້າໄປເບິ່ງຄລິບເນາະ. ເພາະວ່າບ່າວຕູນຝາກຊ່ອງທາງໃນການຕິດຕໍ່ໄວ້ໃຫ້ຢູ່. ແລ້ວບັດນີ້ແຫຼະ ທາງພະອາຈານວ່າເຮັດບໍ່ເປັນວ່າຊັ້ນ. ຈັກເຮັດຈັ່ງໃດພີ່ນ້ອງເອີຍ. ບໍ່ແມ່ນຫຍັງ ແຕ່ບ່າວຕູນບອກໃຫ້ໄດ້ຢູ່ພີ່ນ້ອງ ຜ່ານທາງເບີໂທກໍໄດ້ ເລກບັນຊີກໍ ແຕ່ວ່າແບບໂອນເງິນເຂົ້າ ເຮົາບໍ່ຮູ້ເດ້ພີ່ນ້ອງເອີຍເນາະ. ເວລາເຮົາໄປເອົາເງິນເນາະ ກໍຄັນສົມມຸດວ່າເພິ່ນໂອນມາ 10,000 20,000 ຈັ່ງຊີ້ ສົ່ງສະລິບມາໃຫ້ເຮົາ ນັ້ນກໍເປັນການຢືນຢັນຫັ້ນນະ. ເວລາເຮົາໄປເອົາເງິນ ມັນຈັ່ງຊິສະດວກສະບາຍຫັ້ນນະພີ່ນ້ອງ. ເຖິງແມ້ວ່າອັນນັ້ນພີ່ນ້ອງເນາະ ແຕ່ເຖິງແມ້ວ່າມັນ ດຽວບ່າວຕູນໃສ່ເບິ່ງກ່ອນ ດຽວອັນຈົກເຂົ້າໃສ່ນີ້ແລ້ວກ່ອນ ດຽວເຜື່ອພີ່ນ້ອງຫຼາຍທ່ານຫຼາຍຄົນເນາະ ເພິ່ນອາດຈະຍັງບໍ່ຮູ້ວ່າຊັ້ນຊະ. ແບບໃດເດ ບ່າວຕູນໄທມລາຍປັກໝຸດຢູ່ໃສເດ ຄືບໍ່ຮູ້. ບາງຄົນອາດຊິຍັງບໍ່ຮູ້ໃນຈຸດໆນີ້ພີ່ນ້ອງເອີຍ. ບາງເທື່ອເບິ່ງຄລິບຢູ່ພັດເຫັນ ແຕ່ວ່ານຶກບໍ່ເຖິງນະ ມັນຄືຫຍັງຫັ້ນນະ ຕິດຕໍ່ທາງໃດຈັ່ງຊີ້ນະ. ດຽວບ່າວຕູນຊິບອກໃຫ້. ເອົາ ຕົກຊະ ຈຳເປັນຕ້ອງໄດ້ໃສ່ແລ້ວພີ່ນ້ອງ. ອຸ່ນຈັກນິດຈັກໜ້ອຍກໍແມ່ນໂອເຄລະ. ຊິຖິ້ມເອົາກໍຊິຫຼາຍເຂົ້າ. ໂອ້ຍ ແພງຊ່ຳຄູ່ມື້ນີ້. ໜຽວເດ້ ນີ້ແຫຼະ ຈັ່ງວ່າບໍ່ຢາກມາຫຼາຍ. FC ບາງທ່ານມັນກໍຮູ້ພີ່ນ້ອງ ຊ່ອງທາງການຕິດຕໍ່ ຕິດຕໍ່ແບບໃດ ບາງຄົນກໍຍັງບໍ່ຮູ້ກໍມີເນາະ. ເອົາ ດຽວທາງບ່າວຕູນຂໍອະນຸຍາດ ສະເພາະຜູ້ເພິ່ນບໍ່ຮູ້ເດີພີ່ນ້ອງເດີເນາະ. ສ່ວນຜູ້ເພິ່ນຮູ້ແລ້ວກໍໂອເຄນະພີ່ນ້ອງ. ດຽວບ່າວຕູນຊິເບິ່ງກ່ອນ ໄທມລາຍມັນເປັນແບບໃດວ່າຊັ້ນ. ໃຊ່ແລ້ວພີ່ນ້ອງເອີຍ. ນີ້ພີ່ນ້ອງເອີຍ ເບິ່ງ ບ່າວຕູນໃສ່ເບິ່ງໃນນີ້ກໍໄດ້. ນີ້ເດີພີ່ນ້ອງເດີ ນີ້ ເຮົາກໍເບິ່ງໃກ້ໆນຳກັນ. ນີ້ ອັນນີ້ຄືໄທມລາຍຂອງບ່າວຕູນ ຊື່ຊ່ອງຢູທູບນີ້ພີ່ນ້ອງເອີຍ ເພຈເຟສບຸກ. ເບິ່ງມັນໄວໂພດ ບ່າວຕູນໃຫ້ເບິ່ງອີກຄັ້ງ. ປັບ ນີ້ ມັນຊິມີຢູ່ພີ່ນ້ອງເອີຍເນາະ ແຕ່ວ່າອັນນີ້ກໍໃນນາມຊ່ອງຢູທູບຂອງບ່າວຕູນ ປະທານປ້ອງແຊນແນວ ເຟສບຸກບ່າວຕຸນເນາະ ເຟສບຸກນີ້ ຕຸນ ໄຊຍະວົງ ເພຈຂອງບ່າວຕູນເນາະ ກະບ່າວຕູນແຊນແນວເນາະ. ອັນນີ້ເປັນເບີໂທ ເບີໂທຕິດຕໍ່ ຊ່ອງທາງຕິດຕໍ່ດ້ວຍເບີທາງນີ້ພີ່ນ້ອງເອີຍ. ຢູ່ໃນນີ້ເນາະ ຢູ່ໃນນີ້ພີ່ນ້ອງເອີຍ ແລະເຟສບຸກນີ້ພີ່ນ້ອງເອີຍ ເຟສບຸກຕຸນ ໄຊຍະວົງເດີ ຕິດຕໍ່ມາຫາທາງບ່າວຕູນໄດ້ເນາະ ຢູ່ໃນນີ້ ນີ້ ນີ້ໄອດີລາຍໂຕນີ້ພີ່ນ້ອງເອີຍ ນີ້ ໂຕນີ້ນະ ນີ້ ສອງອັນນີ້ແມ່ນເລີຍພີ່ນ້ອງເນາະ ນີ້ແຫຼະ ວັອດແອັບ ລາຍເນາະ ສະແກນ QR ເຂົ້າໂລດພີ່ນ້ອງເອີຍ ນີ້ວັອດແອັບ ເບີວັອດແອັບໂຕນີ້ ບ່າວຕູນດິນ ເບີນີ້ຕິດຕໍ່ ເບີນີ້ກໍໄດ້ເນາະ ເບີ 020 930 20860 ເບີນີ້ບ່າວຕູນດິນວັອດແອັບເນາະ ເບີເມື່ອກີ້ນີ້ບ່າວຕູນບໍ່ໄດ້ດິນ ແຕ່ໂທໄດ້ທັງສອງພີ່ນ້ອງ ໂຕນີ້ຊິເປັນລາຍເດີ ໂຕນີ້ເດີເນາະ ເປັນລາຍ ແອັດເຂົ້າມາໄດ້ພີ່ນ້ອງເອີຍ ນີ້ແຫຼະ ບ່າວຕູນໃຫ້ເບິ່ງ ເພື່ອພະອາຈານເພິ່ນເບິ່ງຢູ່ເນາະ ເພື່ອເພິ່ນເຮັດເປັນ ກົດເຂົ້າໄປເບິ່ງເນາະ ເອົາ ກໍຊິປະມານນີ້ ນີ້ແຫຼະພີ່ນ້ອງເອີຍ ກ່ອນຈະເຂົ້າຊົມຄລິບ ຈະມີຊ່ອງທາງການຕິດຕໍ່ ປະມານນີ້ເນາະພີ່ນ້ອງເນາະ ແລ້ວກໍກ່ອນເຂົ້າຮັບຊົມຄລິບນັ້ນນະພີ່ນ້ອງ ອັນນີ້ຄືໄທມ໌ລາຍຂອງບ່າວຕູນເດີພີ່ນ້ອງເດີເນາະ ເອົາ ໂອເຄພີ່ນ້ອງເອີຍ ເສຍເດ້ບາດນີ້ ມັນຄືແຫ້ນໆແທ້ ເອົາ ກໍຊິປະມານນີ້ເນາະພີ່ນ້ອງເນາະ ສຳລັບຄລິບນີ້ກະບໍ່ມີຫຍັງຫຼາຍ ໜຶ້ງເຂົ້າໜຶ້ງນ້ຳ ລໍຖ້າທາງທີມງານເນາະ ຊ່ອຍກັນຄົນລະນິດຄົນລະໜ້ອຍ ໜຶ້ງເຂົ້າແລ້ວກໍເຮັດຢູ່ເຮັດກິນພີ່ນ້ອງເອີຍ ແຕ່ບັນຫານະຕອນນີ້ກໍແມ່ນນ້ຳແຫຼະບາດນີ້ ໂອ້ ຈັກຊິວ່າແນວໃດພີ່ນ້ອງເອີຍ ຍາກນຳນ້ຳອີກແລ້ວ. ເອົາ ດຽວຈັ່ງວ່າກັນເນາະພີ່ນ້ອງເນາະ ຂອບຄຸນ ຂອບຄຸນຫຼາຍໆເດີພີ່ນ້ອງເດີ ທີ່ເຂົ້າມາເປັນກຳລັງແຮງໃຈ ແລະ ຕິດຕາມຮັບຊົມຄລິບໂດຍບໍ່ຂ້າມໂຄສະນາເນາະ ທາງບ່າວຕູນໂດຍຕະຫຼອດມາ. ຂອບຄຸນ ຂອບຄຸນຫຼາຍໆ ຂໍໃຫ້ຢູ່ດີມີແຮງ ຂໍໃຫ້ລ່ຳ ຂໍໃຫ້ລວຍ ສາທຸເດີພີ່ນ້ອງເດີເນາະ. ໄປ ບາດນີ້ທາງບ່າວຕູນກໍຊິໄດ້ຫາລ້າງໜ້າແປງຟັນກ່ອນ. ໂອ້ ຊ່າງເປັນແຕ່ເດ ນ້ຳກໍໄດ້ ແບບນີ້ກໍບໍ່ໄຫວແລ້ວ ເຮັດແບບຊີ້ພີ່ນ້ອງເອີຍ ດຸດັນໃດ.